ଆଜ୍ଞା, କଣ ବସ୍ ଦେଇଛ? ଜୁହାର, ଜୁହାର, ଜୁହାର। କଣ ବସ୍ ଦେଇଛ? ଆଜ୍ଞା, ଆମେ ଟିକେ ଠିକାଦାର ଆଜ୍ଞା ଟିକେ ଆସୁ, ତାର ପାଇଁ ଡକାଇ ଦେଲେ ଆମେ କାମ କରିବୁ ବୋଲବାରୁ। ଆରେ, ସବୁ ଜିନିଷ ତ କୁହା ହେଇଥିଲା ସେମିତି କାମ କରିବା ପାଇଁ, ସେମିତି କଲ ନାଇଁ? କି କରବା ଆଜ୍ଞା, ଟିକେ ଆମେ ନୂଆ ଲୋକ ତ, ଟିକେ ଆମେ ଜାଣିନୁ। ତମକୁ ତ ଗଲା ବେଲେ ସବୁ ଯାକ କହିଦେଇଥିଲି। ଟିକେ ଚାଲ ଆଜ୍ଞା, ଟିକେ ଦେଖାଇ ଦେବ ତାର। ଆଉ ଗୋଟେ ଥର ଦେଖବାକୁ ପଡିବ କି? ହଉ ଆଜ୍ଞା, ଦେଖ ପଡିବ, ଦେବ ନାହିଁ। ଚାଲ, ଚାଲ, ଚାଲ। थकली ना मार, थक गला, बस भी ताना। ଆରେ ମୋର୍ ମାର ନିନ୍ତି ମଖରା ନାଇଁ ଖରା ପୋସନା ମିଶା ଫୁଟି ଯାଏସି ଚେ। ଆଲେ ନା ପାନି ହିନକା ନା ପିଉତା। ଆସା ନା ପାନି ପିଉତା, ଛନି ବସୁ କେ ଆଲେ ହିନକା। 11 ଟଙ୍କା କେଜି ଖରା ମା ଖରା ନାଇଁ, ବୈଶାଖ ମାସର ଖରା। ବାଘ ନାଇଁ ଖାଇ ଚାରା। କାଇ ଲାଗେ ଜଙ୍ଗଲ ନା କୋ। ଏ ଲାଗେ ଜଙ୍ଗଲ ନିଆ କିଛି ନିଆ। 3 ଟଙ୍କା କାଁ ଲାଗିಸ್, କାଁ ନା କଣ ଲାଗେଲେ? 3 ଟଙ୍କା ରେ ତ କାଇ କରିବିସ୍ ନା, ଘାମର ବେରା ଖାଇ ଦେବାର ଅଛି। ଥଣ୍ଡା। ଆରେ ତମେ କଡ଼ାକଡ଼ି କରନୁ, ଆରେ ଏବେଠୁ ପାଣି ପିଇବାର ଆରମ୍ଭ କରିଦେଲ। କାଇ ବୋଲବି ଆଜ୍ଞା, ପାନି ନାଇଁ ପିଇଲେ କାଇ କରାର ଦିନେ। ଆରେ ଶୀଘ୍ର କର, ମୋର ସିଆଡ଼େ ଗୁଡ଼େ କାମ, ସିଟି ସାରିକିନା ସିଟି ଠିକ୍ କରବ, ହେଲା? ହଁ ଆଜ୍ଞା, ହଁ, ହଁ, କରବୁ ଆଜ୍ଞା। ଆଜି ଯେମିତି ହେଲେ ମିଶା କମ୍ପ୍ଲିଟ୍ କରବାର ଅଛି। ବର୍ଷା ଦିନ ଆର୍ ବର୍ଷା ଦିନରେ କାମ ନ ହେଲେ ହବ ନାହିଁ। ତମେ ତ ବର୍ଷା ଦିନ ଜଙ୍ଗ ପାଡଲା ସି ଆଜ୍ଞା। କରବା, ସିଆଡ଼ୁ ସରକାରର ଅର୍ଡର ଆଇଲା ବୋଲି ଏବେଠୁ ଆରମ୍ଭ କରୁଛୁ କାମଟା। ହଉ ଆଜ୍ଞା, ଶୀଘ୍ର ଠିକ୍ କରବାର ଥିଲା। ବୋଇଲେ କେତେ ଟାଇମ୍ ରହିଲା ଆଜ୍ଞା, ଟିକେ ବେଲା ବେଲା ବେଲି କି ନାଇଁ ଆସଲା। ନାଇଁ, ହେଇଯିବ, ଏବେ ମିଶା ହେଇଯିବ। ତମେ ସ୍ପିଡ୍ ଟିକେ କର କି ନା। ହଉ ଆଜ୍ଞା, କରିବୁ, ସ୍ପିଡ୍ ତ କରିବୁ ଆଜ୍ଞା। କର, କର, ବସ ନାଇଁ, କର। ଇଠି ସାରିକିନା ସିଠି କରବାର ଅଛି। ମୁଁ ଯାଉଛି, ହଁ, ସିଠି ଯିବାର ଅଛି ମୋର। ସିଆଡ଼େ କାମ ଅଛି ଆହୁରି। ବଲ୍ ଟିକେ କଡ଼ାକଡ଼ି କରବ, ହେଲା? ପେମେଣ୍ଟଟା ମଙ୍ଗଳବାର ଦିନ ଦେଇଦେବା। ଆଜ୍ଞା, ଗରିବ ଲୋକ ନହେଲେ। ନାଇଁ, ମଙ୍ଗଳବାର ଦିନ 10ଟା ସୁଦ୍ଧା ଆଣିଦେବେ। ଆଡଭାନ୍ସ ପରା ଟିକେ ଦେଇରା ସାର୍। ନାଇଁ, ଆଜି ମୋର ପାଖରେ ମିଶା ନାଇଁ। ଫୋନ ପେ ଅଛି କି? ଫୋନ ପେ ଅଛି। ଫୋନ ପେ ଅଛି। ଅଛି ଯେ ଆମର ମାଇନସ୍ ଫାଇନସ୍ ହେଇରଛି ଆଜ୍ଞା, ଗରିବ। ହଁ, ତମରଟା ଚାଲୁ ନାଇଁ ବୋଲେ। ହଁ। ହଇ, ମୁଇଁ ମଙ୍ଗଳବାରକୁ ଆଣିଦେବି। ଆଜ୍ଞା, ନମସ୍କାର ହେଲେ। ହଁ, ନମସ୍କାର। ଆଜ୍ଞା, ଜୁହାର ଆଜ୍ଞା। ହଁ, ଜୁହାର, ଜୁହାର, ଜୁହାର। ଇ ପାଖରେ ଗାତ କରବାର ଅଛି ଗୋଟେ। 3 ଫୁଟ ବାଇ 3 ଫୁଟ ଗାତ କରବ। ସେଟା କୁଣ୍ଡ ହବ ସାର୍? ହଁ, ଏଇଠି ଆଗା କୁଣ୍ଡ ହବ ଗୋଟେ। ଆଉ ସେ ଗଭୀର କେତେ ଥିବ? ଗଭୀର 3 ଫୁଟ କରବ। ହଁ, ଆଉ ଚଉଡ଼ା? ଚଉଡ଼ା ବି 2 ଫୁଟ କରିଦେବ। ହେଲେ ଏଇଟା ଠେକା ହିସାବରେ ଦେବ ନା କୁଲି ହିସାବରେ କରବା ଆଜ୍ଞା? ଦେଖ, ତମର ଇଚ୍ଛା, ଟେକା ବୋଲେ ଟେକା ଦେଇଦେବା, କୁଲି ବୋଲେ କୁଲି ନେବ। ଦେଖ ନା, ଆମର କୁଲିଆର ଭାଇ ମାନେ କେନ୍ତା କରିବୁ? ଟେକା ମାଗୁ ନା। ଟେକା ମାଗୁ, ଠେକା ହେଲେ, ନାଇଁ ସାର୍, ଠେକା ଦିଅନ୍ତୁ ଆମକୁ। ଟେକା? ହଇ। ଟେକାରେ କେତେ ଲେଖା କରବ? ଆଜ୍ଞା, ଠେକାରେ ତ ଆମେ ବି ଟିକେ ନୂଆ ଲୋକ, ଜାଣିନୁ ତା। ତମେ ସରକାରୀ ହିସାବରେ ଦିଅ, କେତେ ଭାଇ ଲେ ପୋଷାଇବ? ଫୁଟକୁ 10 ଟଙ୍କା ନେଇ। ଫୁଟକୁ 10 ଟଙ୍କା ଦେଇଦେବା। ହେଲେ 12 କର ଆଜ୍ଞା। 12 ଟଙ୍କା? ଆଜ୍ଞା, 12 କରିଦିଅ ଆଜ୍ଞା। 12 ଟଙ୍କାରେ ପୋଷାଇବ ନାଇଁ ଆମକୁ। 11 ଟଙ୍କା ପୋଷାଇବ ନା ଆଜ୍ଞା। 11 ଟଙ୍କା କରିଦଉଛୁ। 11 ଟଙ୍କା କରିଦେବା। ହଁ, ହେଲେ ଚାଲୁ କର। ହେଲେ କର ହେଲେ।